सर्वप्रथमे आज हे खुशी और आनंद जीवन दिन साधु पावलक भक्ति परिवर्तन पर्व दिवस समस्त मोर आंतरिक नमस्कार। कुमार बेहरा मो जयंती जिन्नू बेहरा सुस्थ सबल थिबारु धन्यवाद। दासिंगवाड़ी ललित निगम का धर्म नायक
এই ବର୍ଷ ଘରେ ପରିବାର ଏକତ୍ର ଭାବେ ଥିବାରୁ ଧନ୍ୟବାଦ ଦିଅନ୍ତି। ପତ୍ନୀପଙ୍କା ରବି ଓ ଅନିତା ପାଇଥିବା ଅନୁଗ୍ରହ ନିମନ୍ତେ ପ୍ରଭୁଙ୍କୁ ଧନ୍ୟବାଦ ଜଣାନ୍ତି। ପତ୍ନୀପଙ୍କା ପ୍ରଶାନ୍ତ ଓ ତୁଳାବତୀ ନାୟକଙ୍କ ଅନୁଗ୍ରହ ପାଇଥିବାରୁ ଧନ୍ୟବାଦ ଦିଅନ୍ତି। ପତ୍ନୀପଙ୍କା ସୁଶୀଳା ନାୟକର ଦେହ ସୁସ୍ଥତା ଏବଂ ରୀତା ଦାନିଏଲ ବାହାରେ ଥିବାରୁ ଦେହର ସୁସ୍ଥତା ନିମନ୍ତେ ନିବେଦନ ଯୋଗ୍ୟ। ପତ୍ନୀପଙ୍କା ନିରଞ୍ଜନ ନାୟକ ପାଇଥିବା ଅନୁଗ୍ରହ ନିମନ୍ତେ ପ୍ରଭୁଙ୍କୁ ପ୍ରେରିତ କର୍ମଗ୍ରନ୍ଥରୁ ପାଠ ଅଧ୍ୟାୟ ଆମେ ତୁମକୁ ଜାଣିଲୁ, ପୁଣି ଭୂମି ସହେବା ପୂର୍ବରୁ ଆମେ ତୁମକୁ बाकी सबु अढ़े दिनिया ए समस्त दौलत रे अभिमान रे संपूर्ण भावे धूलिसात चूरमार सियाऊ केही नुहंती आजिर महानिष्ठ साधु पाउलो धूप जहाँ निजर समस्त करे जीवंत एवं प्रभु आराधना रे उपयोगी होता है। तद्रूप आम ये धर्मांचल समस्त विश्वासी रोटी और द्राक्षारस बहुवर जात यही रोटी और द्राक्षारस पवित्र सार्वजनिक धर्म मंडली को साधुंकर संगति पाप क्षमा और शरीर पुनरुत्थान एवं मु शरीर रे थाई
ବର୍ତ୍ତମାନ ଯୋଉ ଜୀବନ ଯାପନ କରୁଅଛି ତାହା ଈଶ୍ୱର ପ୍ଲଟ ବି ଅଛି, ବାଜା ବି ଅଛି। ବାଜା ନଥିଲେ ମଜା ନାହିଁ, ପ୍ଲଟ ନଥିଲେ ମଜା ନାହିଁ। ଆମେ ଆମର ମୁଖ୍ୟ ଯାଜକ ମନ୍ଦିରରେ ପହଞ୍ଚିଲୁ। ଯାଜକ ହେଉଛନ୍ତି ଆମର ବାପା। ବାପା ଆଦେଶ କଲେ କ'ଣ, ଏ ଯୋଉ କୋଭିଡ-19 ତମେ ରାଉଣ୍ଡ ରାଉଣ୍ଡ କରି ବସିବାର ଅଛି, ଶୃଙ୍ଖଳାରେ ଯାତ୍ରା ପାଳନ କରିବାର ଅଛି, ତାହେଲେ ମୁଁ ଆସିବି, ନଚେତ ନାହିଁ। ଯେତେବେଳେ ବାପା ଆମକୁ କହିଲେ, ବାପାର ଆଦେଶ ଆମେ ମାନିବା କହିଲେ ଆମକୁ କାହାକୁ ଦରକାର ନା ମାଆକୁ। ଘର ଭିତରେ ବାପା ଆଦେଶ କରିବେ ସତ, କିନ୍ତୁ ଘରକୁ ସଜାଡ଼ିବେ ମା। ସେଇ ପ୍ରକାରେ ଯେ ଆମେ କୋଭିଡ-19 କେମିତି ବସିବା, ପର୍ବ କେମିତି ପାଳନ କରିବା, ପର୍ବରେ କେମିତି ଉତ୍ସାହିତ କରିବା, ପର୍ବରେ କେମିତି ନାଚ ହେବ, ପର୍ବରେ କେମିତି ବାଜା ବାଜିବ। सहित शिष्य रूपे शिक्षा पाइबार सुजोग पाई अकुहा कथा को छाती रे चापी ख्रीष्ट को दाम्भिकतार सहित डाइसेस रे प्रदान करछन्ती। अशेष अशेष जन्मदिन शुभेच्छा आ मंगल कामना करछि। आदर प्रभु आपनको अजस्र अनुग्रह दियंतु, दीर्घ जीवन करंतु एवं प्रेरित काम प्रति मुहूर्त सफलतार वरदान दियंतु। यह आम प्रार्थना व शुभेच्छा कामना। धन्यवाद। समस्त धन्यवाद। Pictures,